ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມຄ່ຳໆ ພີ່ນ້ອງເນາະ. ຕອນນີ້ກະບໍ່ຮູ້ວ່າຈັກໂມງແລ້ວເນາະ ແຕ່ວ່າກຳລັງຂົນເຄື່ອງຂົນຂອງຢູ່ພີ່ນ້ອງ ຊິອອກໄປນອນຢູ່ນາເນາະມື້ນີ້. ມື້ອື່ນຊ່າງຊິມາມ້າງເຮືອນເນາະ ຊິມາມ້າງເທິງເຮືອນ. ພາບໜ້າບ້ານເຮືອນຫຼັງນີ້ກໍຊິບໍ່ເຫັນອີກແລ້ວພີ່ນ້ອງ ຕໍ່ໄປນີ້ເນາະ ຊິມ້າງມື້ອື່ນແລ້ວຈ້າ. ຄືຊິບໍ່ເຫັນເຮືອນສອງຊັ້ນຊົງນີ້ແລ້ວບາດນີ້. ເຮັດເຮືອນໃໝ່ເນາະພີ່ນ້ອງ ປວກກິນ. ກຳລັງຂົນຂອງ ຕຽມຄົງຕຽມຂອງຕັ້ງແຕ່ເວັນພຸ້ນລະ. ເວັນນີ້ກະຂົນຂອງລົງມາແຕ່ເທິງເຮືອນມາເກັບໄວ້ຢູ່ນີ້ພີ່ນ້ອງ. ຂົນກັບສາວລອຍຕັ້ງແຕ່ເຊົ້າເນາະ ແລ້ວກະແລ້ວຫວ່າງຊ່ວງຄ່ຳນີ້ລະ. ແລ້ວກະໃຫ້ຊ່າງມາຍ້າຍສາຍຟືນສາຍໄຟອອກເນາະ ແຕ່ໂຕເຮືອນ ຍ້າຍອອກແຕ່ຂ້າວແຕ່ຊີຍົວນັ້ນລະ. ແລ້ວກະມື້ອື່ນກະພ້ອມມ້າງເນາະ. ມ້າງນີ້ກະຊິປະມານ 3-4 ມື້ ບໍ່ວ່າປະມານ 3-4 ມື້ພຸ້ນລະ ຈັ່ງຊິແລ້ວນີ້ເນາະ ປະມານນັ້ນພີ່ນ້ອງ. ພໍດີຊ່າງທີ່ບອຍຕິດຕໍ່ມາເຮັດເຮືອນນະ ກໍປະມານ 3 ມື້ ເຂົາເຈົ້າກໍຊິແລ້ວຄືກັນທາງນັ້ນ. ກໍພໍດີທາງນີ້ແລ້ວ ທາງນັ້ນຊ່າງທາງພຸ້ນກໍຊິມາເຮັດເຮືອນໃຫ້ເລີຍເນາະພີ່ນ້ອງ. ດຽວຖ້າເບິ່ງເນາະວ່າຊິເປັນແນວໃດ. ສ່ວນອັນນີ້ກໍມ້າງຄືກັນພີ່ນ້ອງ ມ້າງເບິດເນາະ. ບອຍອັນນີ້ ເສື້ອຜົງເສື້ອຜ້າ ບອຍຂົນອອກໄປແລ້ວຮອບໜຶ່ງພີ່ນ້ອງ. ຂົນໄອ້ອັນຄອກເນາະ ຄອກກັບໄອ້ນ້ຳ ພວກນ້ຳພວກນົມອີ່ຫຍັງ ບອຍຂົນອອກໄປເບິດແລ້ວເນາະ. ເຫຼືອແຕ່ເສື້ອຜ້າເນາະ ກັບໝອນຜ້າຫົ່ມນອນເນາະ. ຜູ້ ລີດຢູ່ຜູ້ ຮະ. ໄປພີ່ນ້ອງ ເບິ່ງ ເອົ້າ ໃຜອັນນະ? ສະບາຍດີ. ສະບາຍດີ ອອກມາກ່ອນລູກ. ສະບາຍດີລູກ ສະບາຍດີ. ສະບາຍດີຈ້າ. ສະບາຍດີລູກ ສະບາຍດີ. ສະບາຍດີລູກ ສະບາຍດີ ສະບາຍດີ. ຢາກນອນ ຢາກກິນນົມແລ້ວປະ. ນີ້ຂອງເພິ່ນ ກຳລັງຊິອອກນາຈ້າ. ນີ້ ສະຫວັດດີຄ່ະ. ອັນນີ້ຄືອັນກ່ຽວກັບເສື້ອຜົງເສື້ອຜ້າອາລິດນີ້ແຫຼະພີ່ນ້ອງ. ອັນນີ້ດຽວຊິຂົນອັນໄປຂຶ້ນລົດໄວ້ເນາະ. ຂອງກໍຍ້າຍມາພີ້ເບິດພີ່ນ້ອງ. ມັນບໍ່ໄດ້ແລ້ວໄດ້ເກັບນະ. ຕູ້ຊົງຕູ້ແຊ່ກໍມາພີ້ ໂຕະກໍມາໄວ້ພີ້ເນາະ. ຢູ່ພີ່ນ້ອງເອີຍ. ເຮືອນໃນເຮືອນກໍວ່າງແລ້ວ. ຍັງອອກນາມື້ອື່ນນະລູກ. ຮະ? ແມ່ເພິ່ນເກັບຢູ່. ໄປ ອາລິດອອກນາເນາະ. ໂດຍ ອອກ ນາເນາະ. ໂອ້ ໂອ້ ຍົກມື ຕຶງ ຕຶງ ຕຶງ. ຍົກມື ຍົກມື ອອກນາແລ້ວຈ້າ. ອອກໄປນອນຢູ່ນອນນາເດີບາດນີ້. ອອກນອນນາແລ້ວນີ້ນະ ອອກນອນນາກ່ອນ. ແມ່ໃຫຍ່ກໍຊິທ່ຽວເຂົ້າມານອນບ້ານຢູ່ ບໍ່ຢາກປະເຮືອນເນາະລູກເນາະ. ແມ່ໃຫຍ່ກໍບໍ່ຢາກປະເຮືອນ. ໂອ້ ແມ່ໃຫຍ່ກໍບໍ່ຢາກປະເຮືອນ. ອາລິດກໍຢາກມານອນນານຳອ້າຍ ນຳອ້າຍທຳ. ຫາວເລີຍ ນົມກໍບໍ່ໄດ້ກິນ ເພິ່ນບອກມານາເລີຍ. ນົມ ຂວດນົມຂົນອອກເບິດແລ້ວ. ຫິວນົມແລ້ວ ແຕ່ເກົ່າປົກກະຕິມັນກໍນອນແລ້ວແຕ່ເນາະ. ຄືນແມ່ 2 ທຸ່ມແລ້ວ ແມ່ກໍນອນແຕ່ເຫິງແລ້ວ. ອັນນີ້ພໍນອນແລ້ວ. ມັນກໍເຜົາ. ສາວລອຍຂີ່ລົດຈັກອອກພີ່ນ້ອງ. ໃຫ້ເພິ່ນຂີ່ລົດຈັກອອກ ເພາະວ່າບໍ່ມີລົດຂີ່ໃນມື້ອື່ນ ຢ້ານທ່ຽວເຂົ້າມາບ້ານແລ້ວບໍ່ມີລົດຂີ່. ໃຫຍ່ໄປໃຫຍ່ມາຢູ່ພີ່ນ້ອງເອີຍ ແກ່ອອກແກ່ເຂົ້າຢູ່ນີ້. ຫຼາຍເທື່ອແລ້ວແກ່ອອກແກ່ເຂົ້ານານີ້ ຕັ້ງແຕ່ຈັກໜ້ອຍເຮັດເຮືອນແລ້ວນີ້ແກ່ອອກເມືອອີກ. ໂອ້ ກັບເຂົ້າມາອີກ ກັບເຂົ້າມາອີກ. ພາລິດເລາະເນາະ ນອນບ້ານນອນນາ ນອນນານອນບ້ານນີ້ແຫຼະ. ເອົ້າ ອອກມານະ ເມື່ອຍລີ້ນພັດສາກງຳໆ. ອ່ະ ແມ່ມ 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 ແມ່ມກັນນະ. ອັນນີ້ຍັງຢາກໄປຫຼິ້ນນຳເຂົາເຈົ້າເນາະ. ເອົາ ແມ່ມກ່ອນ ແມ່ມກ່ອນ ຈະໄປຫຼິ້ນ. ເອີ ຫິວ. ມາແມ່ ຈ້ຳໃຫ້ມາ. ຮອດນາແລ້ວ ອາລິດອອກມານອນນາແລ້ວ. ອອກມາກໍແລ່ນເລາະຈົນເມື່ອຍແຫຼະ ກະປູບ່ອນ ຄົນຫຼາຍແລ້ວກໍມັກແລ່ນຫຼິ້ນບັດນີ້ ຢ່າແຕ່ຫຼິ້ນຢ່າງດຽວບັດນີ້. ເບິ່ງນີ້ນະ ບໍ່ໄດ້ຢາກກິນ ຢາກຫຼິ້ນ ໄປຕິ ຜູ້ເຖົ້າມີຊິຮ້າຍ ໄປ. ປີນແລ້ວເຮີ້ຍ ປີນ. ຢ່າຊ່ອຍເດີເຮີ້ຍ. ເອົາເບິ່ງເດີ ເອົາປີນອອກ ປີນອອກ. ທັງຢາກກິນ ທັງຢາກນອນ. ເອົາໃຫ້ລູກ ເອົາໃຫ້ລູກ ກິນກ່ອນຈັ່ງໄປໄວ. ຈັກຊິຢາກຫຼິ້ນ ເອົາມາ ມາ. ຊິ 3 ທຸ່ມແລ້ວ ຊິອອກໄປກິນ. ຕົກເດີ. ຊິໄປໃສລູກ? ຮະ? ຫາເຖົ້າບໍ່? ມັນຮູ້ຢູ່ໝ່ອງອອກບໍ່ໄດ້ເດີ ມັນຊິ ນອນກ່ອນ ນອນກ່ອນ ມານອນເລື້ອຍໆ ນອນ. ອອກມາເດີ ເຮືອນມັນກວ້າງເນາະ ແລ່ນ. ໃນໃສອອກ ໃນໃສມື້ນັ້ນນະ? ມັນຍັງຄາປົ່ງນົມ ໄດ້ປາປົ່ງນົມ ບັດຊ່ອມໆ ທີ່ມັນຊິມາອອກແຈ ຊ່ອມໆ ຫາໝ່ອງແຈ ເດ້ໆ ຊິໂກຍຂຶ້ນໝ່ອງແຈ ຊ່ອມໆໆ. ໂອ້ຍ ແມ່ ມາເອົາແດ່. ຊ່ອມຕະກີ້ ຊ່ອມຄືຊິເອົາດອກນ້ອຍ ຊ່ອມຕະກີ້ແລ້ວ ຊ່ອມໆ. ມັນບໍ່ໄດ້ຖືກແຈ ໝໍລະເຂີນບໍ່ໄດ້. ມັນລົງ ເອົາ ຊ່ອມ ມັນນະເດ້ ເຮັດອັນນີ້ແຫຼະ. ໄປເບິ່ງດູ ພຸ້ນເວີຍ ບໍ່ໄດ້ນອນດອກມື້ນີ້. ທາງພະລະ ນອນໄວ້ ເອີ ນອນນະ ນອນນຳເຖົ້າໄວ້. ເຮີ້ຍ ກິ່ນຄາວຊິໝູນີ້ ຄົນຍັງບໍ່ດົມມາ. ນອນພີ້ແລ້ວ ໂພດ ໆ ນອນ ນອນ ຕຸບຜົມ ນອນນາວັນແລກ ເຄີຍໄປເອົາເດີ ອອຍ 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 ຕຸບຜົມ ຕຸບຜົມເລີຍ ບໍ່ໄດ້ນອນ ນອນເດີ ມາ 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 ເອົານົມມາກິນ ມາ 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 ມາກິນນົມ ແລ້ວກໍລົງ ຂຶ້ນແລ້ວກໍລົງຢູ່ເບິດມື້ນີ້ແຫຼະ. ເອີ ແລ່ນ ເປັນບໍ່ຢູ່. ເອົາໄວ້ໃນກ່ອງຫັ້ນແຫຼະ ແມ່ຢ່າຈົກອອກມາເຄື່ອງນະ. ເຫັນຄົນຫຼາຍແລ້ວກໍ ມັນສາດ ເລື່ອງໄດ້ນີ້ນະ. ເບິ່ງຄັກແມ່ຫົວ ເຖົ້າກີ້ຊິໄປປ່າເລີຍ ເຖົ້າກີ້ຊິເມືອປ່າເລີຍ ໄປ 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 ໄປ. ເອົາໄປນະແມ່. ອາລິດ ເຖົ້າກີ້ຊິເມືອປ່າແລ້ວ ໄປ. ຢູ່ບ້ານລະຂົນເຄື່ອງອອກມານາ ມາເດີ ມາເດີ ແບບນີ້ຄືຄົນຢູ່ກັນຄົນລະນະພີ່ນ້ອງ ຄວາມຮູ້ສຶກມັນແບບ ເຄື່ອງຊຸມເຮົານະແດງແບບຂີ້ຝຸ່ນໂອບເນາະແມ່ເນາະ ຄວາມຝຸ່ນຫຼາຍນະ ຊັກແລະເສື້ອຜ້າກໍຍັງແດງຢູ່ ແຕກຕ່າງກັນຫຼາຍ. ເອີ ເສົ້າໝອງເວີຍ. ໄດ້ຫຍັງນະ ໄປນອນນຳແມ່ເຖົ້າບຸນໄປ ໄປ. ແມ່ເຖົ້າບຸນນອນຢູ່ໃສ? ເຊາະຫາຖົງຕີນໃຫ້ກ່ອນເດີ. ມັນຮ້ອນອອກມານານະ ເຂົ້າມາໃນເຮືອນບໍ່ໄດ້ໜາວເລີຍ ແລ່ນຢູ່ ໝານອນ. ເຫັນແຕ່ກົ້ນນ້ອຍ. ເຂົາໄປມ່ວນເອົາເຮົານຳອ້າຍບໍ່? ມ່ວນກັນເນາະ. ພຸ ເຮີ້ຍ ອອກມາ ມາເດີ ມານອນ ມັນເດິກແລ້ວ. ຍັງໝຸດ. ພຸ ຈົນ 11 ໂມງ ຈົນຈັກໂມງ 9 ໂມງຍັງບໍ່ນອນຢູ່. ໃຫ້ມາດູດໃນກົ້ນຢູ່ນີ້. ນອນໄໝ? ນອນໄໝ? ບໍ່ລຶ້ງ ມັນເປັນແບບເຮົາຍ້າຍບ່ອນໃໝ່ເນາະ ເນາະແມ່ເນາະ ເຈົ້າວ່າບໍ່? ເຮົາຍ້າຍບ່ອນໃໝ່ ມັນເຄີຍນອນຢູ່ເຮືອນນະ ແບບມານອນນີ້ນະບໍ່ລຶ້ງ ຢາກນອນຢູ່ ແບບອຶກກະທຶກ ເພິ່ນກໍບໍ່ຫຼັບ ຄືກັນກັບເຮົາ ເຮົາຢາກນອນຢູ່ ເຮົາບໍ່ຫຼັບ ເຮົາບໍ່ເຄີຍບ່ອນວ່າຊັ້ນຊະ. ລູກຄິດຮອດບ່ອນຢູ່ບ້ານບໍ່ລູກ? ຫຶ? ເອົາເຮືອນແລ້ວຈັ່ງເມືອນອນ. ຍ້າຍຫຸບຫອບອີກແລ້ວ ພາລິດຫຸບຫອບອອກມານອນຢູ່ນາອີກແລ້ວພີ່ນ້ອງ. ຟັງເບິ່ງພີ່ນ້ອງ ຄັນມ້າງລົງແລ້ວ ເຮົາທຳຄວາມສະອາດແລ້ວ ມັນບໍ່ມີຝຸ່ນປານໃດ ບາດເຂົາມາເຮັດຫຼັງຄານະ ເຮົາມານອນບ້ານກໍໄດ້ເນາະແມ່ເນາະ. ເຮົາວ່າມ້ຽນດີໆ ແລ້ວກໍລ້າງແຫຼະ. ແຕ່ວ່າຄັນເພດານຫຼັງນ້ອຍນີ້ມັນ ເຂົາຄວບອອກນະ ກໍຢູ່ບໍ່ໄດ້ອີກ. ຝຸ່ນ ມີແຕ່ຂີ້ເຫຍື້ອຊິລູລົງມາ. ມານອນ ມາ ມານອນເອິກແມ່ມາ ມາ ມາ ໂຕດແຕະ ໂຕດແຕະ. ເຂົາມາເອົາ ຊິຂຶ້ນໄປເບິ່ງ. ມາ ຫຼັງນ້ອຍ ມາ ມາ ດຽວອອລີກໍນອນກ່ອນເດີພີ່ນ້ອງເນາະ. ຫຸບຫອບກັນອອກມານອນນາແລ້ວ ຄືນທຳອິດເນາະ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ. ມື້ອື່ນກະມ້າງເຮືອນເນາະ. ຝາກເປັນກຳລັງໃຈໃຫ້ຄອບຄົວເຮົານຳເດີພີ່ນ້ອງເນາະ. ສະບາຍດີລູກ. ອອກມາຂໍນອນນຳເຖົ້າໝີ. ປະມານເດືອນໜຶ່ງໜ້າຈະແລ້ວ ເດືອນໜຶ່ງເດືອນກວ່າ.